ܡܕܐ ܚܕ، ܐܢܘ ܫܢ̈ܐ ܕܫܥܐ ܐܘܪܝ ܕܝ، ܫܥܐ ܠܢ ܡܛܘܪ̈ܢܐ ܕܚܟܝܪܝ، ܡܩܪܝܘܬܐ ܕܛܘܪ ܥܒܕܝܢ، ܘܡܕܘܟܘܬܐ ܒܣܝܡܐ ܕܐܘܪܡܝ. ܗܘܠ ܒܬܪ 150 ܫܢ̈ܐ، ܦܠܬܝ ܗܝܟ ܕܝܕܢ ܪܫܝܢܐ ܓܐ ܐܝܓܝܐ ܘܝܢܐ، ܘܟܝܒܝ ܕܘܡܢܘ ܐܘ ܦܪܦܘܣܝܕܢ ܕܦܪܦܣܝܢܐ ܘܦܪܝܣܝܢܐ ܒܢ ܐܪܒܥ ܩܪܢܘܬܐ ܕܒܪܝܬܘ نتيجة ܕܐܘ ܣܝܦܘ ܗܘܐ. ܐܘ ܣܝܦܘ ܛܝܠܐ ܠܢ، ܐܘ ܣܝܦܘ ܠܛܪܐ ܠܦܝܫܝܢܐ ܒܕܘܟܬܘ ܚܕܘ، ܠܓܢ ܩܘܕܪܝܢܐ ܡܪܒܝܢܐ ܐ ܙܥܘܪܝܕܢ ܥܠ ܐܝ ܚܘܒܘ ܕܐܘ ܥܦܪܘ، ܕܚܘܠܩܝܢܐ ܐܝ ܣܘܪܘ ܒܝܢ ܠܘ ܙܥܘܪܘ ܘܠܝ ܝܪܥܘ. ܐܡܝܢܘ ܐܝܬ ܦܟܪܢ ܐܝ ܕܪܒܘ ܟܙܢ ܟܝܒܢ ܡܗܙܡܝܢܐ ܠܕܘܟܘܬܐ ܚܪ̈ܢܐ ܠܓܢ ܠܘ ܡܩܛܘܪܝܢܐ. ܘܗܘܠ ܐܕܝܘܡܐ ܟܘ ܡܩܛܘܪܝܢܐ ܒܘܥܪܩ ܬܘܕܝ ܠܢ ܐܡܪܝܟܘܝܐ ܒܬܪ 1003 ܡܛܠܥ ܥܠܝܢܐ ܣܝܦܘ ܚܪܢܘ ܒܘܥܪܩ. ܘܚܝܠܘ ܪܒܐ ܕܒܪܝܬܘ، ܐܒܐ ܙܥܘܪܐ ܐܝܕܝ ܡܩܪܘܛܘܝܘܬܘ ܒܢ ܐܬܪ̈ܘܬܐ ܕܘ ܡܕܢܚܘ، ܒܣ ܠܐ ܕܥܢܘ ܒܬܩܘܫܐ ܐ ܩܠܝܠܘܬܘ ܡܘܪܝ ܕܬܐ، ܓܘ ܕܡܒܪܒܙܐ ܒܢ ܐܪܒܥ ܬܢܝܘܬܐ ܕܒܪܝܬܘ. ܡܝܢܐ ܩܕ ܥܒܝܪܘ ܐܡܪܝܟܐ ܠܥܘܪܩ، ܦܪܓܐ ܕܘ ܥܡܘ ܕܟܬܠܢ ܒܘ ܡܕܢܚܘ، ܢܦܩ ܠܝ ܓܘܠܘܬܘ، ܝܢ ܒܘ ܕܪܒܝܕܐ ܠܝ ܓܘܠܘܬܘ. ܐܬܪܕܢܝ، ܐܡܝܕܘܢܢܝ، ܠܝܬ ܓܠܒܐ ܒܘ ܥܡܝܕܢ ܟܘ ܡܓܘܠܝ ܐܦܐ. ܟܬܠܢ ܥܠܝܡܘ، ܣܡܠܗ عملية ܪܓܠܗ ܡܩܡ 2 ܫܢ̈ܐ. ܐܬܝ ܠܐܡܪܝܟܐ ܓܒܝܢܐ، ܡܕܘܟܬܘ ܠܕܘܟܬܘ، ܡܢ ܡܕܝܢܬܘ ܠܡܕܝܢܬܘ، ܡܓܓܠܗ ܒشيكاغو، ܒديترويت، ܒلوس أنجلوس، ܒܛܪܠܟ ܘܒܕܘܟܘܬܐ ܚܪ̈ܢܐ. ܒܬܪ ܡܕ ܣܡܠܗ عملية ܪܓܠܗ ܒܝܪܚܘ. ܘܐܕܝܘܡܐ ܪܓܠܗ لازم ܣܝܡ ܠܢܐ ܩܐ ܚܪܬܐ. ܡܪܠܝ ܠܗ ܩܝ، ܡܪܠܗ ܡܠܦܘܢܘ لازم ܐܘܬܐ ܘܝܢܘ، لازم ܡܘܕܥ ܘܝܢܘ ܥܡܝܕܝ ܒܘ ܣܝܦܘ. ܐܢܘ ܐܬܘܪ̈ܝܐ ܕܐܝܪܢ ܟܘܬܝ ܐܘ ܣܝܦܘ ܕܗܘܝ ܥܠ ܐܘܪܡܝܐ ܒܠܚܘܕ. ܘܛܘܪ ܥܒܕܝܢ ܟܘܬܝ ܒܣ ܛܘܪ ܥܒܕܝܢ ܒܠܚܘܕ. ܕܐܘܪܡܝܐ ܠܘ ܟܘܬܝ ܡܢ ܗܘܝ ܕܥܝܘܪܕܘ ܒܐܙܚ. ܘܕܥܝܘܪܕܘ ܒܐܙܚ ܠܘ ܟܘܬܝ ܡܢ ܗܘܝ ܒܣܠܡܣ ܘܒܐܘܪܡܝܐ. ܠܓܢ ܐܡܝܕܘܢܢܝ ܟܠܗ ܗܘܢ ܒܪܢܫܘ ܚܕ، ܟܘ ܡܓܗܕ ܕܗܘܐ ܫܘܬܘܣܘ، ܐܫܡܗ ܣܝܦܘ Center، ܡܚܬܐ ܠܗ ܣܝܥܘܬܘ ܒܓܠܒܐ ܕܘܟܘܬܘ، ܟܘ ܡܓܗܕ ܕܐܘ ܥܡܝܕܢ ܥܒܕܐ ܡܢ ܗܘܝ ܒܩܪܝܐ ܒܘ ܣܝܦܘ، ܘܐܘ ܚܕ ܠܘ ܚܙܐ ܠܗ ܟܘ ܡܘܚܐ ܒܘ ܢܘܩܘܫܘ ܕܘ ܙܒܢܘ ܠܓܢ ܐܘܬܐ ܐܕܢܘܬܐ ܕܘܡܪ ܠܗ ܡܢ ܓܪܝ ܐܝܒܪ. ܘܒܪܢܫܢܘ ܓܠܒܐ ܡܢܟܘ ܟܘܬܝ ܠܗ، ܘܓܠܒܐ ܡܢܗ ܡܝܢܢ ܠܐ ܚܙܐ ܠܗ، ܘܡܗܝܡܢܗ إنه ܟܘ ܫܘܓܠ ܠܙܒܘܬܘ ܕܘ ܥܡܘ ܣܘܪܝܘܝܘ ܐܬܘܪܝܘ ܘܠܘ ܣܝܦܘ ܕܝܠܘܢܘܝܬ ܨܒܪܝ ܥܬܡܢ. ܒܣ ܨܒܪܝ ܥܬܡܢ ܪܘܚܗ ܠܝ ܒܣܘܝܡܘ ܫܘܓܠܗ. لازم ܡܚܬܝܢܐ ܐܝܕܘ ܒܐܝܕܘ ܥܡܗ. ܨܒܪܝ ܥܬܡܢ ܪܘܚܗ ܠܝ ܒܣܘܝܡܘ ܫܘܓܠܘ ܪܘܚܗ، ܐܝܢܐ ܩܕ ܥܡܘ ܟܡܝܠܘ ܠܝ ܬܘܓܐ ܚܕ ܟܘ ܡܓܓܠ ܒܙܒܘܬܐ ܕܘ ܣܝܦܘ. ܡܩܡ ܡܢܗ ܓܒܪܝܠܐ ܝܘܢܢ ܘܗܝܣܬܐ ܓܪܡܢܝܬܘ، ܓܒܝܪܘܐ ܫܠܝܡܘܢ ܝܘܢܢ، ܟܬܘܠܐ ܘܟܬܘܒܘ ܕAssyrian heute، Assyrier heute، ܡܓܓܠܗ ܥܠ ܐܘ ܣܝܦܘ، ܘܟܡܘ ܚܪ̈ܢܐ ܡܓܓܠܗ. ܒܣ ܐܘ ܥܠܝܡܢܘ ܡܓܓܠܗ ܪܘܚܗ، ܘܣܡܠܗ ܡܝܕܘܢܐ، ܛܪܐ ܠܗ ܐ ܦܪܠܡܢܬܘ ܕܟܡܘ ܐܬܪ̈ܘܬܐ ܕܡܗܝܡܢܝ، ܡܝܕܝ ܩܘܠܐ، يمكن ܥܘܕܘ ܠܘ ܡܟܫܪ ܠܗ، ܒܘ ܣܘܝܕ، ܝܐ ܒܐܘܣܬܪܠܝܐ، ܝܐ ܒܐܡܪܝܟܐ، ܝܐ ܒܦܪܢܣܐ، ܒܣ ܓܘ ܕܘܬܐ ܥܕܘܢܘ ܕܟܕ ܡܟܫܪ. ܩܝܬ، ܠܐܢܘ ܫܘܓܠܗ ܐܟ ܪܒ ܡܘܢܘ ܡܘ ܙܘܕܘ ܩܐ ܘܪܝܐ. ܬܟ، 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 ܬܟ. ܣܘܝܡ ܠܗ ܡܘܥܕܘ ܟܠ ܕܡܘܝܬ، ܠܓܢ ܗܢܝ ܡܘܕܢ ܝܨܒܘܬܐ ܕܐܘ ܥܡܢܐ ܘܒܘ ܣܝܦܘ. ܠܐ ܟܛܘܪܐ ܡܢܗ. ܡܝܚܐ ܩܫܝܐ ܙܛܪ ܡܢܝ، ܘܟܝ ܛܥܡܐ ܟܝܦܘ ܟܡܘܒܐ ܠܗ ܠܕܘܟܘܬܐ ܟܠܗ. ܐܘܢܘ ܟܐܡܪܢܘ ܓܘ ܕܝܘܠܐ ܡܐ ܐܚܘܘ، ܗܝܐ ܟܐܡܪܠܘ ܡܐ ܐܪܒܘ. ܬܘܕܝ ܐܠܘܟ ܨܒܪܝ ܥܬܡܢ. ܟܘܣܝܡܬ ܐܫܘܓܠܘܢܢܝ. ܘܥܡܝ ܒܘܟ ܥܡܘܟ ܝܘ. لأنه ܡܕܝ ܚܕ ܕܘܡܢܢ ܟܘ إذا ܐܚܢܢ ܫܪܝܢܢ ܐܘ ܩܛܪܐ ܕܘ ܣܝܦܘ، ܘܬܘܪܟܝܐ ܡܘܕܐ ܠܗ ܒܘ ܣܝܦܘ، ܘܬܘܪܟܝܐ ܗܘܠܗ تعويضات ܕܘ ܣܝܦܘ، ܕܓܕܝ، ܘܐܝܚܘܬܘ، ܘܐܝܚܘܬܘ ܕܐܝܚܘܬܘ، ܘܐܝܩܫܬܘ، ܐܝܢܐ ܩܝܘ ܢܝܢܘܣ ܐܚܘ ܒܬ ܗܘܐ مليونير، ܠܐ ܟܝܘ ܣܢܝܩܘ ܠܙܘܙ̈ܐ ܕܬܢܘܫ. ܐܝܢܐ ܩܝܘ ܢܝܢܘܣ ܐܚܘ ܒܬ ܕܘܥܪ ܠܐܚܘܘ، ܒܬ ܒܘܢܐ ܒܝܬܘ ܩܨܪܘ، ܘܒܬ ܗܘܐ ܝܨܒܘܬܘ ܕܘ ܣܝܦܘ ܡܫܪܘܝܐ ܐܫܡܘ ܐܫܡܘ. ܦܬܘܕܝ ܐܠܘܟ ܝܐ ܡܠܦܘܢܘ، ܟܘܡܠܟܬ ܒܘ ܕܪܒܘ ܛܘܒܘ ܘܒܣܝܡܘ، ܐܝ ܥܠܝܡܘܬܐ ܟܠܗ ܥܡܘܟ ܝܘ، ܐܣܘܒܐ ܥܡܘܟ ܢܐ، ܐܢܫ̈ܐ ܥܡܘܟ ܢܐ، ܘܐܙܥܘܪܐ ܕܟܘܫܡܥܝ ܕܐܫܡܘܟ، إنه ܟܡ ܕܦܥܬ ܥܠ ܝܨܒܘܬܐ ܕܘ ܥܡܬܐ ܠܐ ܒܥܝܐ ܥܡܘܟ ܝܘ. ܒܣ ܢܩܚܪܬܘ ܪܘܚܘܟ ܠܐ ܝܘܟ ܣܝܡܬ ܠܗ. ܟܘܒܥܠܘܟ ܡܕܘܢܐ ܓܠܒܐ. ܘܠܓܢ ܐܙܘܟ ܡܢ ܕܘܟܬܐ ܠܕܘܟܬܐ، ܟܘܠܙܡ ܙܘܙ̈ܐ. ܠܓܢ ܐܙܘܟ ܡܫܓܘܠܬ ܒܐܬܪܘܬܐ، ܟܘܠܙܡ ܙܘܙ̈ܐ. ܠܓܢ ܡܩܢܥܬ ܦܪܠܡܢܬܘ ܕܡܗܝܡܢ ܒܝܨܒܘܬܐ ܕܘ ܣܝܦܘ، ܟܘܠܙܡ ܙܘܙ̈ܐ. ܘܠܓܢ ܣܝܡܬ ܡܓܠܬܘ، ܟܘܠܙܡ ܙܘܙ̈ܐ. ܘܠܓܢ ܡܝܕܝ ܥܠܝܡܘܬܐ ܡܟܬܘܒܘܢܐ ܕܣܡܠܘܟ ܬܡܘ، ܠܙܡܠܘܟ ܙܘܙ̈ܐ ܠܓܢ ܚܘܬܡܬ. ܘܓܠܒܐ ܡܕܘܢܐ ܕܟܒܥܬ ܣܝܡܬ، ܩܕ ܠܙܡܠܘܟ ܙܘܙ̈ܐ. ܘܠܓܢ ܗܘܟܐ ܩܕ ܦܘܬܚܢܘ ܐܘ ܕܪܒܘ ܒܘ ܬܠܡܝܕܝ ܘܓܒܘܪܘ، ܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ، ܟܘܒܐ 500 euros ܠܓܢ ܣܝܦܘ Center ܘܡܝܕܐܢ. ܐܘ ܡܠܦܘܢܘ، ܟܘܒܥܢܘ ܐܘܢܘ ܦܘܬܚܢܘ ܐܘ ܬܪܥܘ، ܘܡܟܘܠܐ ܕܠܒܝ ܕܘܒܝܢܘ 500 يورو، ܦܨܚܢܘ ܓܠܒܐ إنه ܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ ܐܕܝܘܡ ܟܝܒܐ ܗܘܐ ܒ500 يورو، لأنه ܡܩܡ 11 ܫܢ̈ܐ، 12 ܫܢ̈ܐ ܐܝܢܐ ܩܕ ܡܛܝܢܢ ܠܘ ܒܝܬ ܨܘܒܐ ܕܗܪܒܪܕ، ܫܓܠ ܐܝ ܫܬܘ ܟܘܠܗ ܠܓܢ ܫܘܩܠ ܐܘ ܩܘܕܝܛܐ ܣܬܝ. ܬܘܕܝ ܐܠܘܟ ܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ. ܘܟܠܢܐ ܐܥܡܐ ܡܛܝܒܘܝܘ ܠܓܢ ܟܘܬܘ ܐܘ ܫܡܘ ܕܬܪܝ ܩܛܪ ܒܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ، ܘܕܘ